ܟܠܢ ܡܚܕܕܐ ܦܩܕܚ، ܟܠܚ ܠܐܩܠܐ ܩܐ ܐܝܩܪܐ ܕܣܗܕ̈ܐ ܕܐܬܪܐ ܘܐܘܡܬܢ. ܦܩܕܘܢ، ܒܣܡܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܦܩܕܘ ܫܩܘܠܘ ܫܘܦܘܟܘܢ. ܐܪܚܢ ܣܘܓܘܠ، ܫܠܡܐ ܥܠܘܟܘܢ. ܡܝܩܪܢܘܟܘܢ ܫܡܫܐ ܬܐܘܡܐ ܐܕܡ، ܟܠ ܚܘܒܐ ܘܐܝܩܪܐ ܩܒܘܠܢ ܩܐ ܟܠܘܟܘܢ ܒܫܝܢܐ، ܦܪܝܫܐܝܬ ܡܘܚܒܢ ܥܙܝܙܐ، ܚܣܝܘܬܗ ܡܪܝ ܐܝܣܚܩ ܐܦܣܩܘܦܐ ܕܕܗܘܟ ܘܪܘܣܝܐ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܡܩܠܣܐ ܡܫܡܫܢܐ ܓܝܘܪܓܝܣ ܫܠܝܡܘܢ، ܚܠܦܐ ܦܪܟܐ ܕܢܘܗܕܪܐ، ܡܝܩܪܐ مدير ناحية ܕܟܢܝ ܡܣܐ، أستاذ مشير محمد بشير المحترم، ܡܝܩܪܐ ܣܡܝ ܐܘܫܢܐ، مدير ناحية ܕܒܡܪܢܐ المحترم، ܡܝܩܪܐ ܐܚܘܢܢ ܦܪܢܣܘ ܥܒܕܝܫܘܥ ܡܢܕܘ، ܡܝܩܪܐ ܫܡܣܕܝܢ ܓܝܘܪܓܝܣ، ܡܩܠܣ̈ܐ ܐܚܘܢܘ̈ܬܝ ܟܗܢ̈ܐ ܕܡܪܥܝܬܐ، ܘܦܪܝܫܐܝܬ ܡܩܠܣܐ ܩܫܝܫܐ ܓܝܘܪܓܝܣ ܬܐܘܡܐ ܐܬܝܐ ܝܠܗ ܡܢ ܐܘܣܬܪܠܝܐ. ܐܪܚܢ ܣܘܓܘܠ، ܐܝܬ ܠܝ ܐܝܩܪܐ ܩܐ ܟܠ ܕܐܢܝ ܕܝܢܐ ܐܬܝܐ ܡܢ ܐܬܪ̈ܘܬܐ ܪܚܩܐ، ܫܠܡܐ ܥܡܘܟܘܢ. ܫܠܡܐ ܚܘܒܢܐ ܩܐ ܟܠܘܟܘܢ ܡܢ ܡܥܪܒܐ ܕܝܢܐ ܢܨܝܐ ܠܚܙܝܬܘܟܘܢ، ܕܒܥܝ ܗܘܘ ܪܒܐ ܡܢܝܗܝ ܡܛܝ ܗܘܘ ܓܘ ܕܐܗܐ ܝܘܡܐ، ܦܪܝܫܐܝܬ ܐܢܝ ܚܝܢ̈ܐ ܕܒܢܝ̈ ܒܪܘܪ. ܐܚܟܝ ܥܕܢܐ ܠܐ ܡܩܘܝܣܬܐ ܝܗܘܐ ܪܒܐ ܡܢ ܡܕܪܣܐ ܘܡܢ ܦܘܠܚܢ̈ܐ ܕܓܢܝܗܝ، ܠܐ ܡܨܐ ܠܗܘܢ ܡܛܐ ܠܗܘܢ ܠܐܟܐ، ܣܢܝܩܐ ܝܗܘܘ ܕܗܕܪܝ ܗܘܘ ܥܡܘܟܘܢ. ܐܪܚܢ ܣܘܓܘܠ، ܪܒܐ ܠܐ ܫܩܠܢ ܡܢ ܥܕܢܘܟܘܢ، ܫܒܩܢ ܩܐ ܐܚܘܢܝ ܡܝܩܪܐ ܕܘܝܕ ܟܠ ܗܡܙܡܢ̈ܐ ܘܢܝܫܢ، ܦܪܝܫܐܝܬ ܢܝܫܐ ܕܐܗܐ ܫܘܬܦܘܬܐ ܕܡܚܘܝܐ ܝܠܗ ܐܗܐ ܚܘܪܙܐ ܩܕܡܝܐ، ܐܗܐ مهرجان شعبي ܩܕܡܝܐ ܓܘ ܦܢܝܬܐ ܕܒܪܘܪ، ܒܚܝܠܐ ܕܐܠܗܐ ܠܐ ܗܘܐ ܗܘ ܩܕܡܝܐ ܐܚܟܝ، ܘܪܒܐ ܫܢ̈ܐ ܒܬ ܚܙܝܬܘܢ ܗܡܫܐ ܠܐܟܐ. ܢܝܫܢ ܝܠܗ ܐܚܟܝ ܡܚܙܝܬܐ ܕܚܘܒܐ ܘܐܝܩܪܐ ܩܐ ܚܕܕܐ، ܣܢܕܬܐ ܕܐܬܪܐ، ܦܪܝܫܐܝܬ ܩܐ ܐܢܝ ܒܢܘܢ̈ܐ ܕܝܢܐ ܚܝܐ ܓܘ ܡܥܪܒܐ، ܐܬܝ ܘܚܙܝ ܕܘܟܬܐ ܕܐܒܗ̈ܬܐ، ܥܘܡܪ̈ܢܐ ܩܕܝܫ̈ܐ ܕܫܢ̈ܐ ܘܕܪ̈ܐ ܓܘ ܕܐܗܐ ܦܢܝܬܐ ܕܒܪܘܪ، ܓܘ ܐܬܪܐ ܡܪܝܟܐ ܕܥܝܪܩ. ܐܪܚܢ ܣܘܓܘܠ، ܪܒܐ ܠܐ ܫܩܠܢ ܡܢ ܥܕܢܘܟܘܢ، ܛܠܒܢ ܡܢ ܡܝܩܪܐ ܡܕܒܪܢܐ ܟܢܘܫܬܐ ܕܒܪܘܪ ܠܐܟܐ، ܡܝܩܪܐ ܕܘܝܕ ܗܝܕܘ، ܦܩܕ ܠܐܟܐ ܘܩܒܠ ܠܘܟܘܢ ܒܫܝܢܐ، ܘܡܕܥ ܠܘܟܘܢ ܚܕܟܡܐ ܢܘܩܙ̈ܐ ܩܐ ܡܘܕܝ ܝܘܚ ܦܠܝܚܐ ܠܗ ܘܩܐ ܡܘܕܝ ܝܘܚ ܒܦܠܚܐ. ܐܢ ܒܣܡܐ ܠܘܟ ܡܝܩܪܐ ܪܒܝ ܕܘܝܕ ܗܝܕܘ، ܦܩܕ ܠܐܟܐ. ܫܠܡܐ ܥܠܘܟܘܢ. ܐܪ̈ܚܢ ܡܝܩܪ̈ܐ، ܒܢܝ̈ ܐܘܡܬܢ ܚܒܝܒ̈ܐ، ܒܢܝ̈ ܒܪܘܪ ܥܙܝܙ̈ܐ، ܝܕܝܕ̈ܐ، ܕܝܠܗ ܚܕܝܪܐ ܠܐܟܐ ܡܢ ܟܠ ܡܬܘܬ̈ܐ ܘܡܢ ܡܕܝܢܬ̈ܐ ܕܝܠܗ ܓܘ ܐܬܪܐ، ܟܠܘܟܘܢ ܒܫܝܢܐ ܕܝܕܝ ܩܒܘܠܐ ܝܘܚ ܒܫܝܢܐ ܠܘܟܘܢ. ܒܫܡܝ، ܒܫܡܐ ܕܣܝܥܬܐ ܛܝܒܢܬܐ، ܘܒܫܡܐ ܕܟܢܘܫܬܐ ܕܒܪܘܪ ܥܘܕܪܢܝܬܐ ܐܬܘܪܝܬܐ، ܐܝ ܦܝܫܬܐ ܫܘܬܐܣܬܐ ܓܘ ܐܬܪܐ ܡܢ ܩܕܡ ܚܕ ܫܢܬܐ، ܒܬ ܡܚܙܢ ܠܘܟܘܢ ܕܐܟܝ، ܡܘܕܝ ܦܣܘܥܝܬ̈ܐ ܫܩܝܠܐ ܝܬܐ ܫܘܬܐܣܬܐ ܕܐܝܐ ܟܢܘܫܬܐ. ܩܒܘܠܐ ܝܘܚ ܒܫܝܢܐ ܠܘܟܘܢ ܓܘ ܕܐܘܐ ܕܥܐܕܐ ܥܡܡܝܐ ܩܕܡܝܐ ܕܡܫܪܐ ܐܕܝܘܡ ܡܢ 10 ܒܝܪܚܐ ܘܫܠܡ ܦܪܩ 27. ܐܚܢܝ ܐܕܝܘܡ ܦܝܫܐ ܝܘܚ ܠܐܟܐ ܓܘ ܕܐܘܐ ܕܥܐܕܐ، ܐܝܬ ܠܗ ܢܝܫܐ ܪܒܐ. ܐܘ ܢܝܫܐ ܒܘܫ ܚܝܠܢܐ ܘܒܘܫ ܩܘܝܐ، ܡܨܚ ܕܐܡܪܚ ܒܘܫ ܥܫܝܢܐ، ܝܠܗ ܚܣܪܬܐ ܕܒܢܝ̈ ܐܬܪܐ ܒܐܬܪܝܗܝ. ܒܢܝ̈ ܐܬܪܢ ܗܘܐ ܠܗܘܢ ܒܘܪܒܙܐ. ܐܢܐ ܐܡܝܪܢ ܩܡ ܐܕܝܐ، ܗܘܐ ܠܗ ܕܚܪܡܬܐ ܕܦܝܫ ܡܚܝܬܐ ܠܐܬܪܐ ܟܠ ܕܘܟܬܐ ܐܙܠ ܚܕܐ ܓܘܬܐ، ܒܘܪܒܙܐ ܓܘ ܟܠܗ ܦܢܝܬܐ ܕܕܘܢܝܐ. ܗܠܒܬ ܐܣܩܘܬܐ ܪܒܐ ܪܒܐ ܝܠܗ ܐܠܝܗܝ ܡܢ ܪܒܐ ܐܢ ܐܝܟܢܝܘܬܐ ܕܝܠܗ ܚܝܐ ܓܘܝܗܝ، ܒܝܕ ܐܢ ܐܝܟܢܝܘܬܐ ܡܪܚܘܩܐ ܝܠܗ ܡܢ ܚܕܕܐ، ܒܠܟܐ ܒܪܘܢ ܡܡܐ، ܒܪܘܢ ܕܐܚܘܢܐ، ܒܪܘܢ ܕܚܠܬܐ، ܒܪܘܢ ܕܥܡܬܐ، ܒܪܬ ܐܚܘܢܬܐ، ܐܢܫ̈ܐ ܕܡܬܐ، ܚܙܡܢ̈ܐ، ܒܪܘܢ، ܪܒܐ ܡܢ ܐܢܫ̈ܐ ܕܚܕܕܐ ܩܘܪܒܝܐ، ܒܫܢ̈ܐ ܠܐ ܚܙܝ ܚܕܕܐ، ܒܠܟܐ ܙܥܘܪ̈ܐ ܦܪܝܫܐ ܝܢܐ ܡܢ ܚܕܕܐ، ܐܕܝܐ ܦܝܫܐ ܝܠܗ ܓܘܪܐ، ܠܐ ܝܕܥ ܚܕܕܐ. ܦܐ ܚܕ ܡܢ ܢܝܫ̈ܐ ܐܣܝ̈ܐ ܕܝܢ ܝܠܗ ܡܕܥܬܐ، تعارف، ܡܕܥܬܐ ܒܚܕܕܐ. ܐܝܐ ܡܕܥܬܐ ܐܝܟܐ ܒܬ ܠܚܡܐ، ܐܝܟ ܬܚܡܢܬܐ ܗܘܐ ܠܗ، ܡܠܚܡܬܐ ܕܝܗ ܒܬ ܗܘܝܐ ܓܘ ܐܬܪܐ. ܡܙܝܕܬܐ ܕܐܣܘܪܐ ܕܝܢ ܒܝܕ ܕܐܘܐ ܐܬܪܐ. ܚܕܐ ܓܗܐ ܠܚܡܬܐ ܐܡܝܪܢ، ܐܚܢܝ ܡܓܘܪܒܐ ܗܘܐ ܫܠܚܝ ܗܘܐ ܠܢ ܡܢ ܥܩܪܐ ܘܙܝܕܝ ܠܢ ܘܒܪܝܙܐ. ܐܦܢ ܬܩܢ̈ܐ ܘܥܩܪܐ ܘܒܪܝܙܐ ܐܚܢܢ، ܒܣ ܘܪܝܕܐ ܦܝܫܐ ܝܠܗ. ܐܚܢܝ ܝܘܚ ܐܝܟ ܫܠܚܐ ܕܕܒܫ̈ܐ. ܝܡܐ ܦܝܫܐ ܝܠܗ ܠܐܟܐ ܕܒܫܬܐ. ܫܠܚܐ ܟܡܐ ܕܫܠܚܝ، ܒܣ ܚܝܢ، ܚܝܢܐ ܠܗ ܠܐܬܪܐ ܕܝܗ ܒܕܐܗܐ ܚܕܐ ܓܗܐ ܠܕܒܫܬܐ ܕܝܠܗ ܝܡܐ. ܦܐ ܐܘ ܢܝܫܐ ܕܝܢ ܒܥܝܚ ܡܝܬܚ ܠܐܝܬܘܬܐ، ܡܕܥܬܐ ܕܚܕܕܐ، ܝܕܥܬܐ ܕܚܕܕܐ ܡܢ ܩܘܪܒܐ، ܐܘܐ ܥܐܕܐ ܩܕܡܝܐ ܝܠܗ، ܝܠܗ ܚܕ ܢܣܝܘܢܐ ܚܕܬܐ، ܚܕ تجربة ܚܕܬܐ، ܡܓܪܒܚ ܒܐܘܐ ܥܐܕܐ ܕܝܢ ܡܡܛܚ ܚܒܪܐ ܩܠܐ ܕܠܟܠ ܒܢܝ̈ ܐܘܡܬܢ ܕܝܠܗ ܓܘ ܟܠܗ ܦܢܝܬܐ. ܐܢ ܡܪܝܐ ܡܢܬܐ ܒܕܥܬܝܕ ܫܢ̈ܐ ܐܚܪ̈ܢܐ، ܐܢ ܗܘܐ ܠܗ ܗܕܟܐ ܥܐܕܐ، ܐܢܐ ܡܗܝܡܘܢܐ ܝܘܢ ܐܘ ܒܪܐ ܩܠܢ ܒܬ ܡܛܐ ܒܚܝܠܐ ܘܡܫܚܢܐ ܐܢ ܐܢܫ̈ܐ ܕܝܢ ܕܝܠܗ ܒܘܪܒܙܐ ܓܘ ܕܐܢܐ ܦܢܝܬܐ، ܓܘ ܕܐܢܐ ܕܘܢܝܐ، ܒܠܟܐ ܕܥܪܝ. ܐܝܬ ܚܕ ܡܢܕܝ ܐܚܪܢܐ، ܪܒܐ ܡܢ ܐܢܫ̈ܐ ܕܝܢ ܒܠܟܐ ܐܢ ܙܥܘܪ̈ܐ ܒܙܘܕܐ، ܘܡܢܕܝ ܕܝܠܗ ܚܙܝܐ ܝܠܗ، ܚܙܝܐ ܝܠܗ ܓܘ ܕܐܢܐ ܐܪ̈ܝܬܐ، فضائيات. ܠܐ ܝܠܗ ܚܙܝܐ ܫܘܬ ܡܢ ܩܛܠܐ ܘܡܘܬܐ ܘܝܘܩܕܢܐ ܘتدمير ܘܡܚܪܒܬܐ ܘܬܠܚܬܐ ܕܒܝܬܐ ܘܘܝܪܢܟܐ. ܫܘ ܡܢܕܝ ܫܘܬ ܡܢ ܕܐܝܐ. ܠܐ ܚܙܝ ܚܕ ܡܢܕܝ ܐܚܪܢܐ ܬܙܐ ܫܛܪܢܐ. ܐܚܢܝ مقابل ܕܐܢ ܡܢܕܝܢ̈ܐ ܕܝܠܗ ܚܙܝܐ ܝܠܗ ܐܢ ܐܢܫ̈ܐ ܕܝܢ ܕܝܠܗ ܓܘ ܕܐܢܐ ܐܬܪ̈ܘܬܐ، مقابل ܕܝܗ ܡܚܙܚ ܕܐܟܝ ܚܝܐ ܓܘ ܕܐܘܐ ܐܬܪܐ ܒܫܝܢܐ ܘܫܠܝܘܬܐ ܘܐܚܘܬܐ، ܒܐܚܘܢܘܬܐ ܕܚܝܐ ܐܚܢܢ ܘܫܒܒܢ ܡܚܕܕܐ. ܐܚܢܝ ܒܠܟܐ ܚܕܟܡܐ ܗܘܠܗ ܫܩܝܠܐ ܚܕܐ ܬܚܡܢܬܐ ܡܢ ܫܒܒ̈ܐ، ܒܥܝܚ ܡܕܥܪܚ ܗܝ ܚܝܘܬܐ ܕܗܘܐ ܩܕܡ 78. 78، ܐܝܡܢ ܕܗܘ ܛܟܣܐ ܕܝܠܗ ܩܒܝܪܐ، ܩܡ ܡܚܪܘ ܠܗ، ܡܘܚܪܘ ܠܗ ܥܘܡܪ̈ܢܐ ܥܬܝܩ̈ܐ، ܡܘܚܪܘ ܠܗ ܒܬܢ، ܡܘܚܪܘ ܠܗ ܡܬܘܬܐ، ܡܘܩܕ ܠܗ ܐܝܠܢ̈ܐ ܕܗܘܐ ܒܕܡܐ ܘܕܝܬܐ ܕܐܟܪ̈ܐ ܕܗܘܐ ܙܪܝܥܐ ܠܗ ܡܘܩܝܡܐ ܠܗ، ܩܡ ܡܪܚܩ ܠܗ ܡܢ ܕܐܘܐ ܫܘܠܐ. ܠܐ ܝܠܗ ܒܣ ܡܘܚܪܒܐ ܡܢܕܝ ܗܘܠܢܝܐ، ܡܢܕܝ مادي ܗܘܠܢܝܐ. ܡܘܚܪܘ ܠܗ ܪܒܐ ܐܢ ܐܚܘܢ ܐܝ علاقات ܕܐܢܫܘܬܐ، ܡܘܚܪܘ ܠܗ ܫܡܐ ܒܝܠ ܫܒܒܢ ܒܠܟܐ. ܡܘܚܪܘ ܠܗ ܪܒܐ ܡܢܕܝܢ̈ܐ. ܦܐ ܐܕܝܐ ܒܥܝܚ ܡܕܥܪܚ ܠܗ ܐܝ. ܡܪܢ ܒܐܡܪܐ ܝܠܗ ܡܚܒ ܫܒܒܘܟ ܕܐܟ ܓܢܘܟ. ܫܒܒܢ ܠܐ ܝܠܗ ܓܪܓ ܗܘܐ ܐܫܢܝܐ ܝܢ ܒܢܝ ܡܬܐ ܝܢ ܬܝܪܝܐ ܝܢ ܐܬܘܪܝܐ، ܐܢܘܢܝܐ ܝܢ ܕܘܪܢܝܐ ܝܢ ܐܢܘܢܝܐ. ܫܒܒܢ ܝܠܗ ܩܘܪܕܝܐ، ܫܒܒܢ ܝܠܗ ܥܪܒܝܐ، ܫܒܒܢ ܝܠܗ ܝܙܝܕܝܐ، ܫܒܒܢ ܝܠܗ ܡܢ ܟܠ ܒܪܢܫܐ ܕܝܠܗ ܫܒܒܝ، ܚܕ ܡܢܕܝ ܗܘܐ ܠܗ ܫܒܒܝ. ܡܚܒܢ ܠܗ ܕܐܟ ܓܢܝ. ܐܝܕܢ ܩܡ ܡܚܒܢ ܠܗ ܕܐܟ ܓܢܝ، ܩܡ ܕܡܢܢ ܡܚܒܬܐ ܕܝܠܝ ܠܐ ܝܗܒܐ ܙܪܪܘܬܐ ܛܠܝ. ܦܐ ܐܚܢܝ ܐܕܝܐ ܓܘ ܕܐܝܐ ܦܢܝܬܐ ܕܚܝܐ، ܚܝܚ ܚܝ̈ܐ ܡܫܘܬܦ̈ܐ ܡܫܘܪܟܐ ܐܠܦ̈ܐ ܕܫܢ̈ܐ. ܐܠܦ̈ܐ ܕܫܢ̈ܐ ܘܚܝܐ ܡܚܕܕܐ ܓܘ ܕܐܘܐ ܐܬܪܐ. ܐܕܝܐ ܗܝ ܡܪܚܩܬܢ ܡܢ ܐܬܪܐ ܗܘܐ ܗܘܐ ܠܗ ܚܕ ܬܚܡܬ، ܒܠܟܐ ܚܕ ܬܪܒܝܬܐ ܠܐ ܕܪܣ، ܒܠܟܐ ܫܩܝܠܐ ܚܕ نظرة ܒܙܘܕܐ ܐܢ ܙܥܘܪ̈ܐ ܙܥܘܪ̈ܐ. ܦܐ ܒܥܝܚ ܡܕܥܪܚ ܠܗ ܐܝܐ علاقة ܕܝܢ ܡܢ ܡܚܕܕܐ ܒܝܢ ܒܝܢ ܫܒܒ̈ܢ. ܐܚܢܝ ܒܥܝܚ ܡܕܥܪܚ ܠܗ ܕܘܢܝܐ، ܘܚܝܐ ܓܘ ܕܐܘ ܐܬܪܐ ܫܝܢܐ ܘܫܠܡܐ، ܘܐܝܬܠܢ ܙܕܩ̈ܐ. ܐܦܢ ܬܡܐ ܘܬܡܐ ܘܬܡܐ ܗܘܐ ܚܕܟܡܐ ܡܢܕܝܢ̈ܐ، ܒܪܝ ܗܘܐ ܦܪܨܘܦܝܐ. ܡܡܪܝܬܐ ܕܚܕ ܐܢܫܐ ܪܫ ܫܩܝܬܐ ܝܢ ܚܕܐ ܐܝܠܢܐ ܝܢ ܪܫ ܚܕ ܡܢܕܝ ܙܥܘܪܐ، ܐܝ ܠܐ ܝܠܗ ܡܥܢܝܐ ܕܝܗ ܐܘܐ ܐܬܪܐ ܐܝܬ ܣܢܝܘܬܐ ܒܝܠ ܫܒܘܬܐ ܒܝܠ ܕܐܘܐ ܕܐܘܐ. ܠܝܬ ܐܝ ܡܥܢܝܐ ܕܝܗ. ܦܐ ܒܥܝܚ ܡܕܥܪܚ ܐܝܐ ܚܝܘܬܐ ܡܚܕܕܐ، ܕܗܘܚ ܒܣܝܡ̈ܐ ܡܚܕܕܐ، ܩܒܠܚ ܠܚܕܕܐ ܒܣܝܡܘܬܐ، ܘܕܝܗܒܚ ܠܚܕܕܐ ܐܝܬ ܠܗ ܕܘܢܝܐ ܟܠܗ. ܐܚܢܝ ܚܝܐ ܓܘ ܕܐܘ ܐܬܪܐ ܒܫܝܢܐ ܘܫܠܡܐ، ܡܪܚܩܚ ܡܢܢ ܗܝ ܨܘܪܬܐ ܣܘܢܬܐ ܟܪܝܬ ܕܝܠܗ ܡܚܙܘܝܐ ܠܗ ܐܢ ܐܬܝܪ̈ܝܬܐ ܓܘ ܕܘܢܝܐ، ܐܢ فضائيات، ܡܚܙܘܝܐ ܠܗ ܩܛܠܐ ܘܦܪܡܐ ܘܩܛܠܐ ܘܡܘܬܐ. ܐܝ ܕܘܙ ܐܝܬ ܓܘ ܐܬܪܐ ܕܝܢ ܐܝܬ ܡܢ ܕܐܝܐ. ܒܣ ܐܚܢܝ ܓܘ ܕܐܝ ܦܪܝܬܐ ܕܝܗ، ܐܕܝܐ ܚܝܐ ܒܫܝܢܐ ܘܫܠܡܐ. ܦܐ ܡܙܝܕܬܐ ܕܐܣܘܪ̈ܐ ܕܚܘܒܐ ܒܝܠ ܒܢܝ̈ ܐܬܪܢ، ܒܝܠ ܐܢ ܕܝܠܗ ܓܘ ܓܠܘܬܐ، ܓܘ ܐܬܪ̈ܘܬܐ ܕܝܠܗ ܓܘ ܕܘܢܝܐ ܘܠܐܟܐ ܡܙܝܕܝ ܡܚܕܕܐ. ܐܚܢܢ ܐܝܟ ܕܡܢ ܐܝܐ ܚܕܐ ܫܢܬܐ ܦܝܫܠܗ ܫܘܬܐܣܬܐ ܐܝܐ ܟܢܘܫܬܐ ܕܝܢ، ܫܡܐ ܕܟܢܘܫܬܐ ܕܝܢ ܒܐܬܝܬܐ ܝܠܗ ܟܢܘܫܬܐ ܕܒܪܘܪ ܥܘܕܪܢܝܬܐ ܐܬܘܪܝܬܐ. ܒܥܝܢ ܡܕܥܢܘܟܘܢ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ، ܐܚܢܝ ܠܐ ܝܘܚ ܚܠܦ، ܠܐ ܫܩܠܚ ܫܘܦܐ، ܠܐ ܝܘܚ بديل، ܠܐ ܫܘܬܐܣ̈ܐ ܘܠܐ ܓܒ̈ܐ ܣܝܣܝ̈ܐ ܘܠܐ ܗܝܟ ܫܘܬܐܣ̈ܐ ܐܚܪ̈ܢܐ ܐܢ ܟܝܢ̈ܐ ܐܚܪ̈ܢܐ. ܐܝܐ ܟܢܘܫܬܐ ܕܝܢ ܐܝܟ ܕܝܠܗ ܟܠܗ ܟܢܘܫܝܬ̈ܐ، ܟܠܗ ܫܒܛ̈ܐ. ܝܥܢܝ ܐܚܢܝ ܥܠ ܕܦܫܡܬܐ ܐܝܬܠܢ ܕܐܡܪܚ ܫܒܛ̈ܐ، ܠܐ ܒܥܝܚ ܗܘܐ ܫܒܛ̈ܐ، ܠܐ ܒܥܝܚ، ܒܣ ܩܡ ܡܢܢ ܟܠܗ ܠܐ ܥܒܝܕܐ ܠܗ، ܐܚܢܢ ܐܚܪܝܐ. ܐܝܬ ܓܢ ܟܢܘܫܬܐ جمعية ܕܒܙܢܝ̈ܐ، ܐܝܬ جمعية ܕܓܪܣܢܝ̈ܐ، ܐܝܬ جمعية ܕܬܠܣܩܘܦ، ܐܝܬ جمعية ܐܠܩܘܫ، ܐܝܬ جمعية ܕܒܢܝ ܡܬܐ، ܐܝܬ جمعيات وجمعيات وجمعيات ܟܡܐ ܕܐܡܪܬ ܪܒܐ. ܐܦ ܐܚܢܝ ܝܠܗ ܚܕ جمعية ܡܢ ܕܐܢ جمعيات. جمعية ܕܝܗ، ܐܝܬ ܓܢ ܐܝ جمعيات المجتمع المدني، ܒܥܝܚ ܕܗܘܚ ܚܕ ܡܢ جمعيات المجتمع المدني ܗܐ، ܐܝ ܡܢ ܗܩܘܬܢ ܝܠܗ. ܟܠ ܗܕܟܐ ܐܢܫ̈ܐ ܗܕܡ̈ܐ ܓܡܥܝ ܠܚܕܕܐ ܩܒܠܝ، ܘܪܒܝ ܫܡܫܐ ܒܠܟܐ ܝܕܥ ܠܗ قانون، ܐܝܟ ܡܬܦܣܢܐ ܕقانون، ܝܕܥ ܠܗ، جمعيات ܐܝܬ ܠܗ ܗܩܘܬܐ، ܟܠ ܫܘܬܐܣܐ ܡܨܬ ܥܒܕܐ ܠܗ جمعية مجتمع مدني. ܦܐ ܐܝ جمعية ܕܝܢ ܝܠܗ جمعية ܥܘܕܪܢܐ، ܝܠܗ ܡܬܘܚܦܬܐ ܠܕܗܝ ܦܢܝܬܐ ܕܒܪܘܪ ܡܢ ܙܘܐ ܠܚܘܪܐ. ܗܠܒܬ ܬܚܡܢܬܐ ܝܗܘܐ ܫܘܬܦܘܬܐ ܕܒܪܘܪ ܓܘ ܐܘܣܬܪܠܝܐ، ܕܝܠܗ ܫܘܬܐܣܬܐ ܩܡ 10 ܫܢ̈ܐ، ܒܠܟܐ ܚܕ ܡܢܘܟܘܢ ܬܘܚܙ ܠܗ ܓܘ website ܕܝܗܝ، ܘܐܕܝܐ ܐܝܬܠܢ website ܕܐܝ ܟܢܘܫܬܐ ܕܝܢ، جمعية ܒܪܘܪ، assyrianberwer.com. ܗܘܠܗ ܨܠܝܐ ܐܢ ܡܢܕܝܢ̈ܐ ܓܘܗ. جمعية ܒܪܘܪ ܓܘ ܐܘܣܬܪܠܝܐ ܦܝܫܬܐ ܝܠܗ ܡܘܣܣܬܐ ܩܡ 10 ܫܢ̈ܐ، ܦܠܝܚܐ ܝܠܗ ܪܒܐ. ܐܠܗܐ ܟܬܒ ܠܗ ܪܘܢܝܗܝ ܗܘܐ ܒܣܝܡܐ ܪܒܐ. ܗܘ ܦܘܠܚܢܝܗܝ، ܐܝܕܝܗܝ، ܗܝܪܬܝܗܝ، ܦܘܪܥܢܝܗܝ ܡܛܝܐ ܝܠܗ ܠܟܠܗ ܕܘܟܢ̈ܐ. ܒܣ ܒܠܟܐ ܡܢ ܐܢܫ̈ܐ ܕܒܪܘܪ ܡܢܘܟܘܢ، ܪܒܐ ܡܢܘܟܘܢ، ܡܢܢ ܟܠܢ، ܒܠܟܐ ܚܡܝܪܐ ܐܢܐ ܡܘܕܝ ܝܠܗ ܥܒܕܐ، ܠܐ ܡܛܠܢ ܫܘ ܡܢܕܝ. ܐܝܐ ܫܬܐܣܬܐ ܕܐܝܐ ܟܢܘܫܬܐ ܝܠܗ، ܢܝܫܐ ܕܝܗ ܝܠܗ ܡܡܛܝܬܐ ܕܐܢ ܗܝܪ̈ܝܬܐ، ܐܢ ܦܘܪܥܢܐ، ܐܢ مساعدات، ܕܐܢܐ ܟܢܘܫܝܬ̈ܐ ܕܝܢܝ، ܕܐܢܐ ܫܘܬܦܘܝܬ̈ܐ ܕܒܪܘܪ، ܕܝܠܗ ܠܐ ܒܣ ܓܘ ܐܘܣܬܪܠܝܐ، ܕܝܠܗ ܓܘ ܟܢܕܐ، ܕܝܠܗ ܓܘ ܐܡܪܝܟܐ، ܘܕܝܠܗ ܒܠܟܐ ܕܗܘܐ ܓܘ ܐܘܪܘܦܐ، ܩܕ ܗܘܐ ܚܕ ܡܢܕܝ ܪܙܢܝܐ، ܡܛܟܣܐ، منظم، ܩܕ ܗܘܐ ܗܘ ܪܙܐ ܐܠܢܝ، ܗܘܐ ܠܗ ܬܚܡܢܬܐ ܕܫܬܐܣܬܐ ܕܚܕ ܟܢܘܫܬܐ ܓܘ ܒܪܘܪ، ܕܗܘܐ ܠܗ ܐܣܘܪܐ ܒܝܕ ܐܢ ܟܢܘܫܝܬ̈ܐ ܟܠܗ، ܘܒܐܢ ܫܘܬܦܘܝܬ̈ܐ ܘܒܐܢ ܫܘܬܐܣ̈ܐ ܕܝܠܗ ܓܘ ܕܐܝܐ ܕܘܢܝܐ ܦܪܝܣܐ. ܐܚܢܝ ܝܘܚ ܐܢ ܐܢܫ̈ܐ، ܐܝܐ ܟܢܘܫܬܐ ܕܝܢ، ܝܘܚ ܐܢ ܐܢܫ̈ܐ ܕܝܘܚ واسطة، ܕܠܐ ܡܡܛܚ ܗܘ ܡܢܕܝ ܕܐܢܝ ܡܫܕܪܝ ܠܗ، ܕܠܐ ܕܗܘ ܐܢܫܐ ܕܝܠܗ ܣܢܝܩܐ، ܝܢ ܕܗܝ ܡܬܐ ܕܝܠܗ ܣܢܝܩܬܐ، ܝܢ ܕܠܐ ܕܗܝ ܕܘܟܬܐ ܝܢ ܦܢܝܬܐ ܕܝܠܗ ܣܢܝܩܬܐ. ܗܠ ܐܕܝܐ ܝܘܚ ܦܠܚܐ ܒܫܩܠܬܐ ܕܦܣܣܐ، ܩܕ ܗܘܚ ܪܘܫܡܝܐ ܡܢ وزارة الداخلية ܓܘ إقليم كردستان ܓܘ ܐܪܒܝܠ، ܘܐܢ ܡܪܝܐ ܡܢܬܐ ܩܘܪܒܐ ܥܕܢܐ، ܐܘ ܪܙܐ ܒܬ ܦܐܫ ܗܝܘܠ ܝܥܢܝ ܦܣܣܐ ܒܕܝܗ، ܘܒܬ ܗܘܚ ܪܘܫܡܝܐ. ܒܬܪ ܗܕܟ، ܐܘ ܪܙܐ ܓܘܝܐ ܒܬ ܡܛܐ ܠܟܠܘܟܘܢ ܘܒܬ ܚܙܝܬܘܢ ܦܘܠܚܢܢ. ܬܘܬܘ ܒܣܝܡܐ ܪܒܐ، ܦܚܠܬܐ ܫܩܝܠܝ ܡܢ ܕܐܢܝܟܘܢ، ܠܐ ܒܥܝܢ ܡܪܝܚܢ ܪܒܐ، ܐܢ ܡܪܝܐ ܡܢܬܐ ܒܬ ܚܙܝܬܘܢ ܠܗ ܦܘܠܚܢܢ، ܐܝܟ ܕܐܝܐ ܟܢܘܫܬܐ، ܒܬ ܚܙܝܬܘܢ ܝܘܬܪܢܐ ܕܐܢܐ ܟܢܘܫܝܬ̈ܐ ܕܝܠܗ ܩܝܡܐ ܓܘ ܕܝܗ، ܦܐܚܢܝ ܐܝܐ جمعية ܘأهداف ܕܝܢ ܝܠܗ ܐܢܐ، ܘܐܚܢܝ ܐܢܐ ܝܘܚ ܕܝܕܥܝܬܘܢ ܠܢ ܘܡܕܥܝܬܘܢ ܕܕܢ ܬܠܐ ܠܐܟܐ. ܗܘܝܬܘܢ ܒܣܝܡܐ ܪܒܐ. ܗܘܐ ܒܣܝܡܐ ܡܝܩܪܐ ܪܒܝ ܕܘܝܕ ܗܝܕܘ ܠܡܦܪܡܬܐ ܟܪܝܬܐ. ܗܠܒܬ ܐܢܐ ܡܝܬ ܡܪܐ ܒܫܘܪܐ ܠܗܡܙܡܬܐ ܕܪܒܐ ܡܢ ܗܩܘܬܐ ܝܠܗ، ܣܒܒ ܚܕܟܡܐ ܡܢܕܝܢ̈ܐ ܒܡܦܪܡܝ. ܐܪܚܢ ܣܘܓܘܠ ܗܕܝܐ ܛܠܒܢ ܡܢ ܒܒܢ ܥܙܝܙܐ ܚܣܝܘܬܐ ܕܡܪܝ ܐܣܚ ܝܘܣܦ ܦܩܕ ܠܐܟܐ ܘܡܩܪܒ ܠܡܡܠܠܐ ܒܕܐܗܐ ܢܣܒܬ. ܟܣܝ ܦܩܕܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܪ̈ܚܐ ܡܝܩܪ̈ܐ، ܐܚܘܢܘ̈ܬܝ ܘܚܬܘ̈ܬܝ، ܒܢܝ̈ ܦܢܝܬܐ ܕܒܪܘܪ، ܪܒܐ ܒܚܕܝܐ ܝܘܢ ܐܕܝܘܡ ܝܘܡܐ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܐܢܐ ܡܬܘ̈ܬܐ ܕܐܝܐ ܦܢܝܬܐ ܝܚܝܕܝܬܐ، ܒܗܝܒܝ ܝܘܢ ܫܡܥܝܬܘܢ ܠܗ ܨܦܝܝ. ܐܝܐ ܦܢܝܬܐ ܝܟܢܬܐ ܕܝܠܗ ܦܝܫܐ ܐܗܐ ܐܘܚܕܢܐ ܡܢ ܟܠܗ ܐܬܘܪ. ܟܢܘܫܬܐ ܕܝܘܟܘܢ ܡܘܬܒܬܘܢ ܠܗ ܐܬܘܪܝܬܐ، ܒܣ ܓܪܓ ܗܡܙܡܚ ܒܣ ܐܬܘܪ ܘܡܨܠܚ ܠܒܪܘܪ. ܐܚܟܝ ܐܘܐ ܐܘܚܕܢܐ ܕܒܪܘܪ ܦܝܫܐ ܝܠܗ ܐܪܥܐ ܘܐܢܫ̈ܐ ܕܡܘܕܝ ܒܓܢܝܗܝ ܩܕ ܝܠܗ ܐܬܘܪܝܐ. ܠܝܬ ܠܢ ܦܝܫܐ ܚܕܐ ܦܢܝܬܐ ܐܚܪܬܐ، ܠܐ ܓܘ ܬܘܪܟܝܐ ܘܠܐ ܓܘ ܒܝܬ ܢܗܪܝܢ، عراق، ܩܕ ܐܪܥܐ ܗܘܝܐ ܐܬܘܪܝܬܐ ܘܥܡܐ، شعب، ܐܢܫ̈ܐ ܕܝܗ ܕܝܠܗ ܚܝܐ ܒܪܝܫܗ، ܩܕ ܡܘܕܝ ܕܐܡܪܝ ܐܚܢܢ ܐܬܘܪ̈ܝܐ ܝܘܚ. ܪܒܐ ܐܬܘܪ̈ܝܐ ܐܝܬܢ، ܐܝܢܐ ܩܕ ܡܘܕܝ ܕܐܡܪܝ ܐܚܢܢ ܐܬܘܪ̈ܝܐ ܝܘܚ. ܐܚܟܝ ܦܝܫܐ ܐܘܚܕܢܐ ܕܒܪܘܪ. ܐܦ ܕܐܝܐ ܐܝܬܠܢ ܐܝܩܪܐ، ܐܝܬܠܢ ܫܘܗܪܐ ܒܐܘܐ ܐܘܟܪܐ. ܠܐ ܒܛܘܪ̈ܢܐ ܘܢܗܪ̈ܘܬܐ ܘܫܩܝܬ̈ܐ، ܐܝܬܠܢ ܫܘܗܪܐ ܒܐܢܫ̈ܐ ܕܒܚܝܐ ܝܠܗ ܥܠ ܕܐܝܐ ܦܢܝܬܐ، ܥܠ ܐܪܥܐ ܕܐܗܐ ܐܘܚܕܢܐ، ܡܢ ܣܒܒ ܐܢܝ ܒܝܗܒܐ ܝܠܗ ܐܘܐ ܫܡܐ ܕܡܨܐ ܠܘܟܘܢ ܐܚܬܘܢ ܓܘܢܩ̈ܐ ܘܚܡܬ̈ܐ ܩܕܡܝ̈ܐ ܡܢ ܪܚܩܐ ܘܚܪܬܐ ܡܢ ܩܘܪܒܐ، ܕܡܫܬܐܣܝܬܘܢ ܘܡܬܓܒܪܝܬܘܢ ܓܢܘܟܘܢ ܬܚܘܬ ܚܕ ܫܘܡܗܐ، ܚܕ ܫܡܐ، ܘܒܒܐ ܘܣܒܐ ܐܡܝܪܐ ܝܠܗ ܩܕ ܬܓܒܪ ܛܒ ܡܢ ܪܥܝ. ܝܥܢܝ ܬܓܒܪܬܐ ܒܘܫ ܨܦܝܝ ܝܠܗ ܡܢ ܪܥܝ. ܪܥܝ، ܬܚܡܢܬܐ ܟܠ ܚܕ ܐܢܫܐ ܡܨܐ ܝܗܒܠ. ܐܝܢܐ ܐܝܢܝ ܝܠܗ ܕܡܨܐ ܦܠܚ ܠܗ ܗܘ ܪܥܝ. ܩܐ ܒܘܬ ܗܕܟ ܒܒܐ ܘܣܒܐ ܐܡܝܪܐ ܝܠܗ ܬܓܒܪ ܛܒ ܡܢ ܪܥܝ. ܩܐ ܒܘܬ ܗܕܟ ܐܚܬܘܢ ܓܘܢܩ̈ܐ ܘܚܡܬ̈ܐ ܓܘ ܐܬܪܐ ܕܓܠܘܬܐ، ܐܝܟܐ ܕܝܬܘܢ ܪܚܝܩܐ ܡܢ ܐܬܪܐ ܕܓܢܘܟܘܢ، ܡܒܝܘܢܐ ܝܠܗ ܩܐ ܕܝܢ ܛܠܠܢ ܐܚܢܝ، ܐܝܢܝ ܡܢܘܟܘܢ ܝܠܗ ܡܘܚܢܝܐ ܒܘܫ ܪܒܐ، ܟܡܐ ܝܠܗ ܡܘܚܢܝܐ. ܐܝܡܢ ܕܚܕ ܐܢܫܐ ܟܠ ܫܢܬܐ ܐܬܐ ܘܬܦܩ، ܐܘܐ ܝܠܗ ܗܘ ܒܘܫ ܪܒܐ ܡܘܚܢܝܐ. ܗܘ ܕܟܠ ܫܢܬܐ، ܗܐ، ܟܠ ܫܢܬܐ ܐܬܐ، ܐܘܐ ܝܠܗ ܒܘܫ ܪܒܐ ܡܘܚܢܝܐ. ܐܝܢܐ ܟܘܬ ܐܬܐ ܗܘ ܬܠܬܐ ܐܪܒܥܐ ܫܢ̈ܐ، ܐܘܐ ܒܘܫ ܚܕܟܐ ܝܠܗ ܡܘܚܢܝܐ. ܗܘ ܕܠܐ ܐܬܐ ܐܚܪܢܐ ܝܕܥܝܬܘܢ ܗܘ ܡܙܘܒܢܐ ܝܠܗ ܦܪܩܬܐ. ܐܝܢܐ ܗܘ ܠܐ ܝܠܗ ܡܘܚܢܝܐ. ܩܐ ܒܘܬ ܕܐܝܐ، ܐܝܐ ܡܚܢܝܬܘܟܘܢ، ܐܘܐ ܚܘܒܘܟܘܢ، ܡܘܬ ܠܗ ܩܕ ܓܘ ܓܠܘܬܐ، ܓܘ ܪܚܩܝܘܬܐ، ܗܘ ܫܡܐ ܕܝܬܘܢ ܫܒܝܩܐ ܠܗ، ܒܥܝܬܘܢ ܡܚܝܬܘܢ ܠܗ. ܩܡ ܠܘܟܘܢ ܫܘܬܐܣ ܠܘܟܘܢ، ܐܝܟ ܩܕܡ ܡܢܘܟܘܢ ܪܒܝ ܕܘܝܕ ܕܘܣ ܝܗܘܐ، ܠܐ ܝܘܚ ܠܐ ܐܢ ܩܕܡܝܐ ܘܠܐ ܐܢ ܐܚܪܝܐ ܓܘ ܕܐܘܐ ܫܘܠܐ. ܐܝܐ ܕܘܣ ܝܬܘܢ، ܠܐ ܝܬܘܢ ܐܢ ܩܕܡܝܐ ܘܐܢ ܐܚܪܝܐ. ܣܒܒ ܫܡܐ ܕܒܪܢܫܐ ܡܘܚܒܐ ܝܠܗ ܩܐ ܕܗܘ، ܝܥܢܝ ܥܙܝܙܐ ܝܠܗ. ܦܐ ܐܢ ܝܠܗ ܫܡܐ ܕܐܘܡܬܐ، ܐܢ ܝܠܗ ܫܡܐ ܕܡܕܝܢܬܐ، ܐܢ ܝܠܗ ܡܬܐ، ܐܢ ܝܠܗ ܥܝܢܐ ܕܡܝܐ، ܐܢ ܝܠܗ ܚܕ ܛܘܪܐ، ܐܢܐ ܟܠܗ ܥܙܝܙܐ ܝܠܗ. ܫܡܐ ܕܣܒܐ ܕܐܢܫܐ، ܒܒܐ ܕܐܢܫܐ، ܝܡܐ ܕܐܢܫܐ، ܕܘܕܐ ܕܝܗ، ܐܢܐ ܟܠܗ ܚܠܝܐ ܝܠܗ ܩܐ ܐܢܫܐ. ܩܐ ܒܘܬ ܗܕܟ ܫܡܐ ܕܒܪܢܫܐ ܡܬܝܬܘܢ ܠܗ ܠܒܢܘܢܝܟܘܢ، ܠܢܘܓܝܟܘܢ، ܘܐܦ ܫܡܢ̈ܐ ܕܡܕܝܢܬ̈ܐ ܕܝܢ ܘܡܬܘܬ̈ܐ ܕܝܢ ܘܛܘܪ̈ܐ ܕܝܢ، ܐܦ ܐܢܝ ܗܘܠܗ ܡܬܘܝܐ ܠܗ ܠܫܡܢ̈ܐ ܕܒܢܬ̈ܐ ܘܢܘܓܝܬ̈ܐ ܘܗܕܟܐ. ܡܢ ܚܠܝܘܬܐ ܕܡܢܕܝ ܕܐܢܫܐ ܟܐ ܡܓܪܒ ܩܕ ܡܚܐ ܠܗ ܓܘ ܒܝܬܗ، ܐܝܟܐ ܕܒܚܝܐ ܝܠܗ ܪܒܐ ܪܒܐ ܪܚܩܐ ܡܢ ܕܗܝ ܕܘܟܬܐ. ܐܝܢܐ ܐܝܐ ܠܐ ܡܘܬܪܐ ܝܠܗ ܣܒܐ ܕܝܘܟܘܢ ܕܝܬܘܢ ܘܨܝܐ ܠܡܬܘܬܝܟܘܢ، ܩܡ ܚܙܝܬܘܢ ܠܗ ܫܘܬܦܘܬܐ ܕܒܪܒܪ ܩܡ ܥܝܢܝܟܘܢ، ܐܢ ܝܠܗ ܓܘ ܣܝܕܢܝ، ܐܢ ܝܠܗ ܓܘ ܐܡܪܝܟܐ، ܐܢ ܗܘܝܐ ܓܘ ܟܢܕܐ، ܐܢ ܓܘ ܝܘܪܘܦ، ܡܬܝܬܘܢ ܐܦ ܚܕ ܒܢܝܢܐ ܫܡܐ ܕܐܡܪܝܬܘܢ ܫܘܬܦܘܬܐ ܕܒܪܒܪ. ܒܪܩܕܝܬܘܢ ܪܩܕܐ ܕܒܪܒܪ، ܒܥܒܕܝܬܘܢ ܫܥܪܐ ܕܒܪܒܪ، ܐܦ ܫܡܢ̈ܐ ܕܥܘܡܪ̈ܢܝܟܘܢ ܡܬܝܬܘܢ ܠܗ. ܐܝܢܐ ܐܝܐ ܠܐ ܡܬܪܝܐ ܣܒܐ ܕܝܘܟܘܢ. ܐܢ ܠܐ ܐܬܝܬܘܢ ܚܙܝܬܘܢ ܠܗ أصلي، ܐܝܐ ܛܘܙܘܒܐ ܝܠܗ، ܕܝܬܘܢ ܥܒܝܕܐ ܠܗ ܟܠܗ ܛܘܙܘܒܐ ܝܠܗ، ܝܥܢܝ ܐܝܐ مزيف ܝܠܗ. ܐܝܢܐ ܐܝܐ ܝܠܗ أصلي، ܠܐܟܐ ܝܠܗ ܫܪܫܐ، ܕܡܨܬ ܐܡܪܬ ܩܐ ܒܪܘܢܘܟ، ܩܐ ܒܪܬܘܟ ܕܝܠܗ ܒܪܝܐ ܘܩܝܡܐ ܓܘ ܓܠܘܬܐ، ܓܘ ܣܝܕܢܝ، ܝܢ ܡܠܒܘܪܢ، ܝܢ ܢܝܘܙܠܢܕܐ، ܝܢ ܬܘܪܢܬܘ، ܝܢ ܫܝܟܓܘ، ܝܢ ܐܪܥܐ ܕܙܒܢܐ، ܐܪܝܙܘܢܐ، ܒܘܫ ܚܠܝܬܐ ܩܐ ܕܐܢܝ ܐܢܫ̈ܐ ܗܘܢܢ̈ܐ. ܕܫܒܩ ܠܗ ܐܦ ܫܝܟܓܘ ܙܠ ܠܗ ܐܪܥܐ ܕܙܒܢܐ. ܒܬ ܡܝܬܝ ܓܘ ܕܗܝ ܐܪܥܐ ܕܙܒܢܐ، ܐܝܢܐ ܦܪܕܝܣܐ ܠܐ ܚܙܝ ܠܗ. ܠܐܟܐ ܒܬ ܐܡܪܬ ܩܐ ܒܪܬܘܟ، ܩܐ ܒܪܘܢܘܟ، ܗܘܠܗ ܘܪܝܕܐ. ܗܘܠܗ ܘܪܝܕܐ ܕܐܝܠܢܐ ܕܒܝܬܘܬܢ. ܡܢ ܣܒܒ ܟܠܢ ܐܝܟ ܐܢܫ̈ܐ ܗܘܢܢ̈ܐ، ܟܠ ܐܝܠܢܐ ܒܥܩܪܐ ܕܝܗ ܝܠܗ، ܒܘܪܝܕܐ ܕܝܠܗ ܡܚܝܬܐ ܗܝ ܐܝܠܢܐ ܬܚܘܬ ܐܪܥܐ، ܠܐ ܒܪܫ ܐܪܥܐ. ܘܪܝܕܐ ܐܝܡܢ ܕܦܠܛܝ ܒܪܫ ܐܪܥܐ ܐܢܝ ܒܬ ܒܪܙܝ. ܐܠܐ ܓܪܓ ܨܠܝ ܠܥܘܡܩܐ ܩܕ ܫܬܝ ܡܝܐ ܘܝܗܒܝ ܩܐ ܩܘܢ̈ܐ ܝܗܒܐ ܛܥܘܢܬܐ. ܥܩܪܐ ܠܐܟܐ ܝܠܗ، ܘܪܝܕܐ ܠܐܟܐ ܝܠܗ. ܓܪܓ ܒܪܘܢܘܟ ܘܒܪܬܘܟ ܚܙܝ ܠܗ ܘܪܝܕܐ ܕܝܗܝ ܕܗܘܝ ܩܘܪܒܐ ܡܢ ܕܐܢܝ ܘܪܝܕܐ ܐܦ ܐܢܝ ܫܬܝ ܩܕ ܠܐ ܒܪܙܝ. ܩܐ ܒܘܬ ܕܐܝܐ مطلب ܕܝܢ ܝܗܘܐ ܡܢ ܫܢܬܐ 2000، ܐܢܐ ܓܘ ܚܕ video ܡܢ ܣܝܕܢܝ، ܝܗܘܐ ܙܘܝܚܐ ܕܪܫ ܕܢܝܣܢ، ܡܨܘܬܐ ܝܘܢ ܓܘ ܕܗܝ video، ܗܝ ܥܕܢܐ ܠܝܬ ܗܘܐ ܐܢܐ CDات ܘdigital، ܝܗܘܐ video. ܐܡܪܐ ܡܘܕܝ ܡܪܐ ܟܣܝ ܩܐ ܐܢܫ̈ܐ ܕܣܝܕܢܝ، ܐܘܣܬܪܠܝܐ، ܩܐ ܐܬܘܪ̈ܝܐ. ܐܡܝܪܝ ܠܐ ܝܘܚ ܡܨܝܐ ܕܐܡܪܚ ܠܣܘ. ܘܐܢ ܐܡܪܚ ܠܣܘ، ܗܪ ܕܐܙܠܝ ܐܢܫ̈ܐ. ܐܝܢܐ ܚܕ ܡܢܕܝ ܐܡܪܢ ܩܐ ܟܠܗ ܣܘܪ̈ܝܐ ܕܓܠܘܬܐ ܘܦܪܝܫܐܝܬ ܐܘܣܬܪܠܝܐ، ܐܝܡܢ ܕܡܫܕܘܪܐ ܝܘܬ ܒܬܪ ܐܚܘܢܘܟ، ܝܢ ܒܪܘܢܐ ܕܡܡܘܟ، ܝܢ ܚܕ ܚܙܡܘܟ، ܚܕ ܡܢܕܝ ܛܠܘܒ ܡܢܗ ܩܕ ܠܐ ܡܙܒܢ ܥܦܪܐ ܕܝܗ ܕܝܠܗ ܓܘ ܐܬܪܐ ܘܫܒܩ ܕܐܙܠ. ܚܘܫ ܐܙܠ ܗܘ، ܐܝܢܐ ܥܦܪܐ ܕܝܗ ܚܘܫ ܫܒܩ ܠܗ، ܠܐ ܡܙܒܢ ܠܗ. ܐܝܐ ܝܗܘܐ مطلب ܕܝܝ، ܐܘܐ ܝܐܡܪ أقل الإيمان ܥܪܒܝܐ. ܝܥܢܝ، ܒܘܫ ܒܨܘܪܬܐ ܐܢܫܐ ܕܡܨܐ ܕܥܒܕ ܠܗ، ܐܝܐ ܝܠܗ ܥܦܪܐ ܠܐ ܡܙܒܢ ܠܗ. ܩܡܘܕܝ؟ ܩܡܘܕܝ؟ ܣܒܒ ܥܦܪܐ ܐܘܐ ܕܠܐܟܐ، ܟܡܐ ܕܐܝܬ ܠܝ ܓܘ ܕܗܘܟ، ܐܝܬ ܠܝ ܓܘ ܢܝܢܘܐ، ܐܝܬ ܠܝ ܓܘ ܟܪܟܘܟ، ܐܝܬ ܠܝ ܓܘ ܒܨܪܐ، ܗܘ ܫܡܝ ܝܠܗ، ܐܢܐ ܙܒܝܢܐ ܝܘܢ ܒܙܘܙ̈ܐ، ܡܨܢ ܡܙܒܢܢ ܠܗ. ܐܝܢܐ ܐܘܐ ܕܠܐܟܐ ܠܐ ܝܘܢ ܐܢܐ ܘܠܐ ܒܒܝ ܙܒܝܢܐ ܠܗ ܩܕ ܐܢܐ ܡܙܒܢܢ ܠܗ. ܝܠܗ ܒܒܝܢܝ، ܐܝܡܢ ܕܐܡܪܚ ܒܒܝܢܝ، ܝܥܢܝ أجداد أجداد ܕܝܢ ܝܠܗ. ܠܝܬ ܠܗ ܗܩ ܚܕ ܐܢܫܐ ܕܡܙܒܢ ܠܗ ܐܘܐ ܥܦܪܐ. ܐܝܬ ܠܗ ܗܩ ܕܡܛܡܪܝ ܠܗ ܓܘܗ، ܐܝܬ ܠܗ ܗܩ ܕܫܒܩ ܠܗ، ܐܝܢܐ ܠܝܬ ܠܗ ܗܩ ܕܡܙܒܢ ܠܗ. ܐܝܬ ܠܝ ܨܘܬܐ ܐܚܪܬܐ ܕܐܡܪܢ ܠܗ ܡܢ ܩܕܡ ܨܠܘܬܐ، ܛܥܢܬܐ ܕܡܢܬܐ. ܛܥܢܐ ܝܘܢ ܡܢܬܐ ܓܘܪܬܐ ܡܢ ܐܠܗܐ ܒܒܐ ܫܡܝܢܐ، ܐܝܢܝ ܝܗܒܐ ܝܠܗ ܩܐ ܕܝܢ ܗܕܟܐ ܦܪܣܬ، ܕܝܘܚ ܗܘܐ ܦܝܫܐ ܢܝܚܐ ܒܢܝܚܐ ܗܝܕܝ ܕܠܐ ܗܝܒܝ. ܣܒܒ ܐܬܪܐ ܒܣܦܩܐ ܝܗܘܐ، ܐܢܫ̈ܐ ܡܪܓܘܙܐ، ܐܝܢܐ ܫܢܬܐ ܩܐ ܫܢܬܐ ܒܚܙܝܐ ܝܘܚ ܢܝܫܢܩܐ ܕܚܕܘܬܐ ܘܦܨܝܚܘܬܐ ܐܝܡܢ ܕܐܢܫ̈ܐ ܕܝܢ ܒܓܡܥܐ ܝܠܗ، ܒܟܦܫܐ ܝܠܗ، ܘܒܐܬܝܐ ܝܬܘܢ ܚܕܐ ܓܗܐ ܐܚܪܬܐ ܠܐܬܪܐ، ܘܡܚܘܝܐ ܝܬܘܢ ܐܬܪܐ ܚܕܐ ܓܗܐ ܐܚܪܬܐ ܒܗܕܪܬܘܟܘܢ ܠܐܟܐ ܥܡ ܕܐܢܝ ܐܢܫ̈ܐ ܕܝܠܗ ܛܥܢܐ ܝܘܩܪܐ ܕܣܬܘܐ ܚܝܠܢܐ. ܐܝܢܝ ܕܐܦ ܐܢܝ ܛܥܢܐ ܝܘܢ ܡܢܬܐ ܕܝܗܝ ܒܚܝܐ ܝܠܗ ܓܘ ܒܪܘܪ، ܐܢ ܗܘܝ ܣܬܘܐ ܚܝܠܢܐ ܩܘܪܕܝܐ ܘܣܘܪܝܐ، ܡܚܘܝܐ ܝܠܗ ܐܘܐ ܐܬܪܐ ܕܒܪܘܪ، ܚܕ ܚܕܐ ܓܗܐ ܡܢ ܒܘܡܒܐ ܫܒܒ̈ܐ ܬܘܪܟܝܐ ܘܚܕ ܚܕܐ ܓܗܐ ܡܢ ܒܘܡܒܐ ܕܒܒܝ ܐܠܗܐ، ܕܝܠܗ ܬܠܓܐ ܚܝܠܢܐ ܘܐܘܪ̈ܚܬܐ ܕܒܪܐ ܝܠܗ، ܐܝܢܐ ܟܠ ܕܗܝ ܐܝܬ ܐܢܫ̈ܐ ܥܒܕܐ ܝܠܗ ܟܘܬܫܐ، نضال، ܡܢ صراع من أجل البقاء. ܐܝܟ ܐܦܣܩܘܦܐ ܩܕ ܛܥܢܢ ܡܢܬܝܟܘܢ ܘܫܟܪܢܘܟܘܢ ܘܛܠܒܢ ܡܢ ܐܠܗܐ ܩܕ ܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܕܡܨܝܬܘܢ ܒܘܫ ܙܘܕܐ ܦܠܚܝܬܘܢ. ܛܥܢܬܐ ܕܡܢܬܐ ܓܘܪܬܐ ܐܝܬ ܠܝ ܡܢ ܫܘܠܛܢܐ ܕܐܩܠܝܡܐ، ܐܝܢܝ ܕܪܒܐ ܝܗܒܐ ܝܠܗ ܐܘܪܚܐ ܩܕ ܡܨܚ ܐܚܢܢ ܗܘ ܚܘܪܙܐ ܕܝܠܗ ܓܘ ܬܚܡܢܬܐ ܕܒܪܢܫܐ ܕܥܒܕ ܠܗ. ܘܠܝܬ ܚܕ ܡܢܕܝ ܓܘ ܕܘܢܝܐ ܡܨܐ ܚܕ ܐܢܫܐ، ܐܚܬܘܢ ܐܬܝܐ ܝܬܘܢ ܡܢ ܪܒܐ ܐܬܪ̈ܘܬܐ، ܐܦ ܚܕ ܠܐ ܡܨܐ ܕܐܬܐ ܠܐܟܐ ܡܙܒܛ ܠܝ ܩܕ ܐܝܬܢ ܓܘ ܚܕ ܐܬܪܐ ܚܕ ܡܢܕܝ 100 ܡܢ 100 ܕܘܙ ܐܝܟ ܕܒܥܐ ܐܢܫܐ ܕܥܒܕ ܠܗ. ܠܝܬ ܚܕ ܡܢܕܝ كامل، ܫܒܘܩ ܡܢ ܚܕ ܐܠܗܐ ܓܡܝܪܐ ܝܠܗ كامل ܐܚܟܝ. ܐܝܢܐ ܟܠ ܡܢܕܝ ܥܠ ܦܬܐ ܕܐܪܥܐ ܝܠܗ نسبي، مقيسة، 99 ܓܘ 100، 98، 90، 80، 70، 50، 30، 40، ܗܕܟܐ. ܐܦ ܐܚܢܢ ܠܐܟܐ ܒܚܫܒܐ ܝܘܚ ܗܠ ܐܕܝܐ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܝܗܒܐ ܝܠܗ ܦܣܣܐ ܩܐ ܪܒܐ ܡܢܕܝܢ̈ܐ، ܐܝܢܝ ܕܝܘܚ ܗܘܐ ܣܢܝܩܐ ܐܠܝܗܝ، ܡܨܝܐ ܝܘܚ ܩܕ ܥܒܕܚ ܠܗܝ. ܗܠܒܬ ܛܥܢܬܐ ܕܡܢܬܐ ܐܚܪܬܐ ܕܐܝܬ ܠܝ، ܕܡܨܢ ܐܡܪܢ ܠܗ ܒܟܠ ܐܝܩܪܐ ܩܐ ܡܘܚܒܢ ܘܓܘܢܩܐ ܕܐܘܡܬܢ ܘܡܪܕܐ ܪܒܝ ܣܪܓܝܣ ܐܓܐܓܢ، ܒܟܠ ܐܝܩܪܐ. ܐܝܢܝ ܕܗܘܐ ܠܗ ܚܕ ܫܪܓܐ، ܗܘܐ ܠܗ ܚܕ ܦܘܪܩܢܐ، ܣܒܒ ܠܐ ܡܓܫܩܚ ܠܫܡܐ، ܐܠܐ ܡܓܫܩܚ ܠܨܠܡܐ ܘܕܡܝܬܐ. ܐܠܗܐ ܫܘܒܚܐ ܠܫܡܗ، ܗܡܫܐ ܥܡܢ ܝܠܗ، ܗܡܫܐ ܥܡ ܒܪܢܫܐ ܡܗܘܡܢܐ ܝܠܗ. ܠܐ ܝܕܥܬ ܡܪܐ ܡܢܝ ܡܚܐ ܠܬܪܥܘܟ، ܡܢܝ ܒܩܪ ܐܠܘܟ. ܣܒܒ ܐܠܗܐ ܠܐ ܐܬܐ ܚܕܐ ܓܗܐ ܐܚܪܬܐ ܐܡܪ ܐܢܐ ܐܠܗܐ ܝܘܢ ܡܘܬܘܢ ܣܢܝܩܐ. ܠܝܬ ܗܕܟܐ ܡܢܕܝ ܐܚܪܢܐ، ܦܪܩܬܐ ܝܠܗ. ܐܬܝܐ ܝܠܗ ܡܪܢ ܝܫܘܥ ܡܫܝܚܐ ܩܕܡ 2010 ܫܢ̈ܐ، ܘܚܝܐ ܝܠܗ 33 ܫܢ̈ܐ ܘܦܪܩܬܐ ܝܠܗ. ܐܝܢܐ ܩܐ ܕܝܢ ܐܚܢܢ ܣܢܝܩܐ ܝܘܚ، ܪܒܐ ܓܗ̈ܐ ܒܪܢܫܐ ܣܢܝܩܐ ܝܠܗ خلاص، ܦܘܪܩܢܐ. ܓܘ ܕܪܐ ܕ21، ܓܘ ܕܐܢܐ ܫܢ̈ܐ ܐܚܪ̈ܝܐ، ܝܗܘܐ ܐܗܐ ܦܘܪܩܢܐ ܫܡܗ ܣܪܓܝܣ ܐܓܐܓܢ. ܩܐ ܚܕ ܫܡܐ ܒܣܝܡܐ ܝܠܗ، ܩܐ ܚܕ ܫܡܐ ܠܐ ܝܠܗ ܒܣܝܡܐ، ܐܝܢܐ ܩܐ ܕܝܝ ܐܢܐ ܝܠܗ ܐܬܘܪܝܐ، ܒܪܘܢܐ ܕܐܘܡܬܐ ܐܬܘܪܝܬܐ. ܐܢ ܐܢܬ ܗܘܝܬ، ܝܢ ܐܢܬ ܗܘܝܬ، ܝܢ ܡܢܝ ܕܗܘܐ، ܗܘ ܝܠܗ ܦܘܪܩܢܐ. ܐܢܐ ܡܗܝܡܢܢ ܒܚܕ ܐܠܗܐ، ܟܠܢ ܡܗܝܡܢܚ ܒܚܕ ܐܠܗܐ، ܡܗܝܡܢܚ ܒܚܕ ܒܪܢܫܐ ܐܕܡ، ܒܒܐ ܕܟܠܗ ܒܪܢܫܘܬܐ، ܘܡܗܝܡܢܚ ܒܚܕ ܦܪܘܩܐ ܝܫܘܥ ܡܫܝܚܐ، ܘܝܠܗ ܦܘܪܩܢܐ ܐܒܕܝܢܝܐ ܩܐ ܟܠܢ. ܐܢܐ ܡܗܝܡܢܢ ܦܘܪܩܢܐ ܕܟܠ ܚܕܐ ܐܘܡܬܐ ܒܬ ܗܘܐ ܒܚܕ ܐܢܫܐ. ܡܨܠܡܢܚ ܠܗ ܓܘ ܕܐܢܐ ܫܢ̈ܐ ܕܥܒܪ، ܐܢ ܐܗܐ ܦܘܠܚܢܐ ܟܫܝܪܐ ܠܐ ܗܘܐ ܗܘܐ ܦܝܫܐ ܥܒܝܕܐ ܓܘ ܡܬܘ̈ܬܢ، ܓܘ ܡܕܝܢܬ̈ܢ، ܐܦ ܐܘ ܡܢܝܢܐ ܕܝܠܗ ܦܝܫܐ ܒܢܝ̈ ܐܘܡܬܢ ܓܘ ܛܘܪܐ ܘܕܫܬܐ، ܡܨܢ ܐܡܪܢ ܠܘܟܘܢ ܬܠܬܐ ܪܘܒܥܐ ܕܝܗ ܐܚܪܢܐ ܠܐ ܗܘܐ ܗܘܐ ܠܐܟܐ. ܗܪ ܐܚܬܘܢ ܕܝܬܘܢ ܐܬܝܐ ܐܕܝܐ ܓܘ ܕܐܗܐ ܝܪܚܐ ܠܐܟܐ، ܡܨܢ ܐܡܪܢ ܠܘܟܘܢ ܠܐ ܐܬܝܬܘܢ ܗܘܐ، ܒܠܟܐ 10 ܟܐ ܡܢܘܟܘܢ، ܡܢܝܢܐ ܕܨܒܥ̈ܬܐ ܒܬ ܐܬܝ ܗܘܐ، ܐܢܐ ܐܢܫ̈ܐ متقاعدين، ܬܦܩܝ ܗܘܐ ܒܥܦܪܐ ܕܝܗܝ، ܒܚܩܠܬ̈ܐ ܕܝܗܝ. ܐܝܢܐ ܐܚܬܘܢ ܠܐ ܡܬܚܡܢܝܬܘܢ ܗܘܐ ܫܘܬܦܘܬܐ ܕܣܝܕܢܝ، ܠܐ ܡܬܚܡܢܝܬܘܢ ܗܘܐ ܩܕ ܥܒܕܝܬܘܢ ܗܘܐ ܥܕ ܥܐܕܐ، festival، ܚܕ ܙܘܝܚܐ ܓܘܪܐ، ܐܢ ܠܐ ܗܘܝ ܗܘܐ ܡܬܘ̈ܬܐ ܡܘܥܡܪ̈ܐ، ܒܢܝ̈ܐ، ܘܫܩܝܬ̈ܐ ܘܐܘܪ̈ܚܬܐ ܘܐܗܐ ܦܘܠܚܢܐ ܟܠܗ. ܩܐ ܒܘܬ ܕܐܝܐ ܒܐܡܪܐ ܝܘܢ ܒܐܝܩܪܐ ܓܘܪܐ ܩܕ ܐܗܐ ܒܪܢܫܐ، ܐܢ ܠܝܬ ܗܘܐ ܠܗ ܓܘ ܬܚܡܢܬܗ، ܓܘ ܠܒܗ، ܐܗܐ ܚܘܒܐ ܩܘܝܐ ܕܐܝܐ ܡܠܬ، ܕܐܘܡܬܐ ܕܝܗ، ܠܐ ܡܨܐ ܗܘܐ ܕܗܘܚ ܗܘܐ ܗܕܟܐ. ܠܐ ܗܡܙܘܡܐ ܗܡܙܡ، ܠܐ ܦܠܛܐ ܦܠܛ ܓܘ تلفزيون، ܘܠܐ ܓܘ ܟܢܫܐ، ܘܠܐ ܡܚܙܐ ܓܢܗ ܘܠܐ ܟܘ ܡܢܕܝ. ܐܘܐ ܝܠܗ الجندي المجهول. جندي مجهول ܕܝܢ، ܐܚܟܝ ܚܙܚ ܦܘܠܚܢܐ ܕܝܗ، ܐܝܢܐ ܠܐ ܚܙܚ ܠܗ ܒܓܢܗ ܕܝܗ. ܩܐ ܒܘܬ ܕܐܝܐ ܝܠܗ ܛܒܐ، ܘܚܕ ܐܠܗܐ ܝܠܗ ܛܒܐ، ܐܝܢܐ ܐܠܗܐ ܐܝܬ ܠܗ ܒܢܘܢ̈ܐ ܛܒ̈ܐ، ܦܠܚܝ ܛܒ̈ܬܐ ܕܝܗ. ܐܠܗܐ ܐܝܟ ܕܐܡܝܪܝ ܠܐ ܐܬܐ ܐܡܪ ܚܕܐ ܓܗܐ ܐܚܪܬܐ ܐܢܐ ܝܘܢ ܐܠܗܐ، ܐܠܐ ܡܫܕܪ ܐܢܫ̈ܐ ܕܝܗ، ܐܝܟ ܕܡܫܘܕܪܐ ܝܠܗ ܢܒܝ̈ܐ، ܘܚܪܬܐ ܟܠܗ ܡܫܝܚܐ، ܘܡܫܝܚܐ ܡܫܘܕܪܐ ܬܠܡܝ̈ܕܐ ܕܝܗ، ܐܦ ܐܚܢܢ ܡܗܝܡܘܢܐ ܝܘܚ ܐܘܡܬܢܐܝܬ، ܐܗܐ ܐܢܫܐ ܗܘܝܐ ܝܠܗ ܚܕ ܐܢܫܐ ܡܚܒܢܐ ܕܐܘܡܬܐ ܕܝܗ، ܕܡܨܝܐ ܝܠܗ ܐܗܐ ܫܘܠܐ ܕܥܒܕ ܠܗ، ܟܡܐ ܕܘܙ، ܟܡܐ ܓܠܛܐ، ܠܐ ܡܩܝܣܚ ܗܕܟܐ، ܐܠܐ ܡܩܝܣܚ ܢܝܬܐ ܕܒܪܢܫܐ ܡܘܕܝ ܝܠܗ. ܐܬ ܪܒܐ ܓܗ̈ܐ ܒܬ ܗܘܬ ܡܓܪܘܒܐ ܩܕ ܥܒܕܬ ܚܕ ܫܘܠܐ ܨܦܝܝ، ܐܝܢܐ ܒܬ ܐܬܝܐ ܚܪܒܐ ܐܠܘܟ. ܐܬ ܢܝܬܘܟ ܨܦܝܬܐ ܗܘܐ، ܒܣ ܐܬܐ ܠܗ ܚܕ ܢܓܪܐ ܒܥܐ ܦܪܡ ܗܘܐ ܠܗ ܩܝܣܐ، ܡܛܪܣ ܗܘܐ ܚܕ ܟܘܪܣܝ، ܚܕ ܡܝܙ، ܘܚܪܒ ܠܗ ܩܝܣܐ ܕܝܗ. ܩܡ ܗܘܚ ܠܐ ܝܗܘܐ ܚܪܒܐ ܦܠܚܐ، ܝܢ ܚܕ حدادة. ܗܕܟܐ ܝܠܗ ܒܪܢܫܐ، ܕܐܬܐ ܕܚܩܠܘܟ، ܦܬܚ ܠܗ ܐܘܪܚܐ ܡܐܟܐ ܘܐܟܐ، ܐܬܝܐ ܡܩܪܘܛܐ ܐܝܠܢܐ، ܡܩܪܛܬ ܠܗ ܓܠܛܐ، ܡܚܪܒܬ ܠܗ ܐܝܠܢܘܟ. ܚܠܐ ܗܘܐ ܐܬ ܡܚܪܒܢܐ ܚܩܠܐ ܕܓܢܘܟ. ܐܠܐ ܢܝܬܘܟ ܨܦܝܬܐ ܝܗܘܐ، ܐܚܟܝ ܦܘܠܚܢܐ ܐܬܐ ܠܗ ܒܛܝܠܐ. ܐܝܐ ܗܘܝܐ، ܘܟܠ ܕܡܨܐ ܕܐܡܪ ܐܢܐ كامل ܝܘܢ، ܦܩܕ ܠܐܟܐ ܐܡܪ ܐܢܐ ܝܘܢ كامل، ܐܚܬܘܢ ܠܐ ܝܬܘܢ. ܟܠ ܦܘܠܚܢܐ ܥܠ ܦܬܐ ܕܐܪܥܐ ܬܚܘܬ ܫܡܫܐ ܝܠܗ ܡܩܘܝܣܐ، نسبي ܝܠܗ، ܘܐܝܐ ܟܠܢ ܝܕܥܚ ܠܗ. ܚܘܬܡܐ ܕܗܡܙܡܢܝ ܡܘܚܒ̈ܝ، ܐܝܐ ܨܠܘܬܐ ܡܨܠܢܗ، ܘܠܐ ܫܩܠܢ، ܗܠܒܬ ܫܩܠ ܠܝ ܡܢ ܕܐܢܝܟܘܢ، ܠܐ ܫܩܠܢ ܒܘܫ ܙܘܕܐ ܡܢ ܕܐܢܝ ܕܝܘܟܘܢ، ܩܕ ܐܚܬܘܢ ܫܪܝܬܘܢ ܒܙܘܝܚܘܟܘܢ، ܘܐܠܗܐ ܡܢܬܐ ܡܢܘܟܘܢ، ܟܠܢ ܡܚܕܕܐ ܟܠܚ ܠܐܩܠܢ ܠܕܐܗܐ ܨܠܘܬܐ. ܒܘܪܟܬܟ ܝܐ ܡܪܢ ܘܐܠܗܢ ܕܒܪܟܘܢ ܥܒܕܝܟ، ܒܛܝܠܘܬܐ ܕܨܒܝܢܟ ܢܛܪܘܢ ܣܓܘܕܝܟ. ܫܝܢܐ ܡܪܢ ܐܡܝܢܐ ܕܐܠܗܘܬܟ ܘܫܠܡܐ ܢܓܝܪܐ ܕܡܪܘܬܟ. ܢܡܠܟ ܥܡܟ ܘܥܕܬܟ ܟܠ ܝܘܡܬ̈ܐ ܕܥܠܡܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܟܣܝ ܐܚܟܝ ܩܐ ܕܐܢܝ ܗܡܙܡܢܘܟ ܟܠܗ ܒܐܡܪܚ ܒܪܟ ܡܪܝ، ܒܬ ܬܡܡܚ ܠܘܟ ܩܘܠܐ ܝܗܒܚ. ܐܢ ܗܘܝ ܒܨܘܪ̈ܐ ܩܕ ܡܦܚܠܝܬܘܢ. ܐܪܚܢ ܣܘܓܘܠ، ܐܚܟܝ ܒܫܡܐ ܕܟܠܘܟܘܢ ܒܛܥܢܐ ܡܢܬܐ ܡܢ ܟܠܗ ܦܢܝܬܐ ܕܨܦܢܐ، ܡܢ ܡܘܚܬܪ̈ܐ ܘܒܢܝ̈ ܡܪܥܝܬܐ ܐܬܝܐ ܝܢܐ، ܐܢ ܒܣܡܐ ܠܘܟܘܢ ܚܕ ܟܦܐ ܓܘܪܬܐ ܩܬܝ. ܐܬܝܐ ܝܘܢ ܐܡܪܢ ܠܐܟܐ. ܐܪܚܢ ܣܘܓܘܠ، ܗܕܝܐ ܛܠܒܐ ܡܢ ܡܩܠܣܐ ܡܫܡܫܢܐ ܓܝܘܪܓܝܣ ܫܠܝܡܘܢ، ܚܠܦܘ ܦܪܟܝܐ ܕܢܘܗܕܪܐ، ܦܩܕ ܠܐܟܐ ܘܡܩܪܒ ܠܡܡܠܠܐ. ܦܩܕ ܡܝܩܪܐ ܡܫܡܫܢܐ. ܐܪܚܢ ܚܒܝܒ̈ܐ، ܣܝܚܢ̈ܐ ܕܥܐܕܐ ܥܡܡܝܐ ܕܓܘ ܒܪܘܐ. ܫܘܪܝܐ ܡܩܪܘܒܐ ܝܘܢ ܐܝܩܪܐ ܘܫܠܡܐ ܕܗܘܦܪܟܐ ܕܗܘ ܡܝܩܪܐ ܬܡܐ ܪܡܕܢ، ܗܘ ܕܕܝܪܐ ܝܗܘܐ ܥܡ ܟܠܦܬܗ ܩܕ ܡܫܪܟ ܗܘܐ ܥܡܘܟܘܢ ܐܕܝܘܡ ܓܘ ܕܐܗܐ ܙܘܝܚܐ. ܐܚܟܝ ܩܡ ܗܘܝ ܠܗ ܐܪܚܐ ܕܐܝܩܪܐ ܡܢ ܕܘܟܢ̈ܐ ܪܚܩܐ، ܠܐ ܡܨܐ ܠܗ ܐܬܐ ܠܗ، ܒܝܗܒܘܟܘܢ ܝܠܗ ܫܠܡܐ ܘܒܠܝܒܝ ܝܘܢ ܡܘܡܛܝܐ ܠܝ ܠܘܟ. ܡܢ ܓܒܐ ܕܓܢܝ ܡܢܕܪܫ ܒܬ ܐܡܪܢ، ܪܒܐ ܒܚܕܝܐ ܝܘܚ ܒܚܙܝܬܘܟܘܢ ܘܐܝܬܠܢ ܐܝܩܪܐ ܓܘܪܐ ܩܐ ܕܐܗܐ ܟܟܚܐ ܐܝܟ ܕܦܘܩܕ ܠܗ ܚܣܝܘܬܗ، ܩܘܒܠ ܠܘܟܘܢ ܘܐܬܐ ܠܘܟܘܢ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܠܥܒܕܐ ܚܕ ܫܘܠܐ ܪܒܐ ܛܒܐ، ܘܐܝܟ ܕܦܘܩܕ ܠܗ ܡܢܕܪܫ ܚܣܝܘܬܗ ܡܪܢ ܒܐܡܪܐ ܝܠܗ ܟܕ ܐܝܬܢ ܬܪܝ ܚܕ ܠܒܐ ܐܢܐ ܝܘܢ ܛܠܐ ܒܝܠܝܗܝ. ܦܐ ܐܕܝܘܡ ܝܘܡܐ ܥܡܢ ܝܠܗ، ܘܟܡܐ ܕܝܠܗ ܢܝܫܘܟܘܢ ܛܒܐ، ܡܪܢ ܒܬ ܗܘܐ ܣܢܕܢܘܟܘܢ ܩܐ ܕܥܬܝܕ. ܡܢܕܪܫ، ܐܝܟ ܒܪܘܢܐ ܕܐܬܪܐ ܒܬ ܐܡܪܢ، ܡܕܟܪܢ ܗܡܙܡܬܐ ܕܪܒܝ ܕܘܝܕ ܐܡܝܪܗ، ܥܩܪܐ ܦܝܫܐ ܝܗܘܐ، ܐܝܢܐ ܐܝܬ ܗܘܐ ܐܢܫ̈ܐ ܕܝܗܘܐ ܒܚܫܒܐ ܩܕ ܦܪܩ ܠܗ، ܝܢ ܫܠܚܐ ܚܫ ܠܗ، ܐܝܢܐ ܕܘܟܬܐ ܦܝܫ ܠܗ. ܘܕܐܟܝ ܚܣܝܘܬܗ ܡܢܕܪܫ ܡܘܕܥ ܠܗ ܩܕ ܡܟܦܫܢ̈ܐ ܕܗܘ ܫܠܚܐ ܘܡܟܦܫܢ̈ܐ ܕܐܢ ܦܥܘܝ ܠܕܗܘ ܥܩܪܐ، ܗܘܝܐ ܝܠܗ ܐܘܐ ܐܚܘܢܢ ܚܒܝܒܐ ܣܪܓܝܣ، ܕܝܠܗ ܡܘܩܝܡܗ ܡܬܘ̈ܬܐ، ܓܪܓ ܕܟܪܚ ܡܬܘ̈ܬܢ ܟܠܗ ܬܠܝܚ̈ܐ ܝܗܘܘ. ܠܝܬ ܗܘܐ ܡܢ ܦܝܫܐ ܓܘ ܚܕ ܡܬܐ، ܚܕ ܒܝܬܐ ܕܝܗܘܐ ܬܪܝ ܟܐܦ̈ܐ ܠܚܕܕܐ، ܘܠܝܬ ܗܘܐ ܡܢ ܦܝܫܐ ܚܕ ܥܘܡܪܐ ܡܘܡܪܐ. ܐܝܢܐ ܚܕ ܡܚܘܪܘܬܐ ܕܐܘܐ ܐܢܫܐ، ܡܕܪܢܘܬܐ ܕܐܠܗܐ ܩܐܠܗ، ܡܘܕܪܐ ܠܗ ܡܬܘ̈ܬܢ ܟܠܗ. ܐܢ ܐܝܬܠܢ ܐܕܝܘܡ ܒܢܝܬܐ ܕܦܝܫܐ ܓܘ ܐܬܪܐ، ܐܗܐ ܒܢܝܬܐ ܡܫܘܪܐ ܠܗ ܗܘ ܒܢܝܢܐ ܩܡ ܥܒܕ ܠܗ، ܘܐܢܐ ܒܚܫܒܐ ܝܘܢ ܪܒܐ ܐܢܫ̈ܐ، ܝܥܢܝ ܚܙܝܐ ܝܢܐ ܟܡܐ ܒܬ̈ܐ، ܚܙܝܐ ܝܢܐ ܥܘܡܪ̈ܢܐ، ܐܝܢܐ ܠܐ ܝܕܥܝ ܟܡܐ ܝܠܗ ܗܘܝܬܐ ܟܡܝܘܬܐ ܕܐܢ ܒܬ̈ܐ ܘܕܐܢ ܥܘܡܪ̈ܢܐ. ܐܢܐ ܐܕܝܘܡ ܩܕܡܬܐ ܡܢܕܪܫ ܓܘ ܥܘܡܪܐ ܙܒܘܢܐ ܝܘܚ ܗܘܐ ܚܕܟܡܐ ܦܪ̈ܨܘܦܐ. ܐܢ ܚܫܒܢ ܓܢܝ ܝܘܢ ܐܬܘܪܝܐ، ܐܝܢܝ ܕܒܥܒܕܐ ܝܠܗ ܚܕ ܛܒܬܐ ܩܐ ܕܗܝ ܡܠܬ ܕܝܝ، ܩܐ ܕܗܝ ܐܘܡܬܝ، ܓܪܓ ܗܘܢ ܛܥܢܢܐ ܕܡܢܬܐ ܡܢܗ. ܐܝܢܐ ܐܢ ܡܣܠܝܢ ܠܕܗܘ ܦܘܠܚܢܐ، ܐܢܐ ܝܘܢ ܚܕ ܐܢܫܐ ܐܢܢܝܐ، ܠܐ ܝܘܢ ܐܘܡܬܢܝܐ. ܝܘܢ ܚܕ ܐܢܫܐ ܐܢܢܝܐ، ܒܚܕܪܐ ܝܘܢ ܩܐ ܫܘܗܪܐ ܕܓܢܝ، ܠܐ ܝܘܢ ܒܚܕܪܐ ܩܐ ܝܘܬܪܢܐ ܕܐܘܡܬܝ. ܠܝܬ ܠܝ ܪܒܐ ܠܐܡܪܐ، ܐܚܟܝ ܚܕ ܐܢܫܐ ܕܫܘܠܛܢܐ، ܩܐ ܕܐܢܝ ܐܚܘܢܘ̈ܬܢ ܒܬ ܐܡܪܢ، ܟܡܐ ܕܝܠܗ ܢܝܫܘܟܘܢ ܛܒܐ، ܡܘܕܝ ܕܝܠܗ ܣܢܝܩܘܬܐ، ܐܚܢܝ ܒܬ ܗܘܚ دائما ܗܕܪ ܩܐ ܡܟܡܠܬܐ ܕܐܗܐ ܣܢܝܩܘܬܐ ܕܝܘܟܘܢ. ܡܢ ܕܗܘ ܓܒܐ ܐܚܪܢܐ، ܒܛܠܒܐ ܝܘܢ ܡܢ ܟܠܗ ܐܚܘܢܘ̈ܬܐ، ܡܢ ܒܢܝ̈ ܐܘܡܬܐ، ܡܘܕ ܪܥܝܢܐ ܐܝܬ ܠܗ، ܡܘܕ ܚܝܠ ܐܚܪܢܐ ܕܝܢܐ ܐܝܬ ܠܗ، ܐܝܢܐ ܚܘܫ ܡܚܝܕܚ، ܒܥܪܒܝ ܐܡܪܝ ܠܗ كحد الأدنى. ܓܘ ܥܘܡܪܐ ܗܡܙܘܡܐ ܝܘܚ ܗܘܐ، ܗܘ ܡܢܕܝ ܕܝܠܗ ܒܘܫ ܡܚܪܘܒܐ، ܝܥܢܝ ܐܬܝܐ ܝܢܐ، ܕܪܝܐ ܝܢܐ ܢܘܪܐ، ܬܠܝܚܐ ܝܢܐ ܒܬ̈ܐ، ܬܠܝܚܐ ܝܢܐ ܥܘܡܪ̈ܢܐ، ܟܠܗ ܕܘܙ ܝܠܗ. ܐܝܢܐ ܗܘ ܡܢܕܝ ܒܘܫ ܡܚܪܘܒܐ، ܗܘ ܡܚܪܒܐ ܒܘܫ ܓܘܪܐ ܝܠܗ، ܐܝܡܢ ܕܠܝܬ ܚܘܒܐ ܓܘܗ. ܐܘܐ ܐܬܪܐ ܐܢܐ ܚܕ ܓܗܐ ܐܡܝܪܢ، ܗܪ ܡܢ ܕܐܟܐ ܒܬ ܐܡܪܢ، ܐܝܬ ܗܘܐ ܪܒܐ ܒܬ̈ܐ، ܚܕ ܒܝܬܐ ܝܗܘܐ، ܐܚܘܢܘ̈ܬܐ ܙܘܕܐ ܡܢ ܚܕ ܐܚܘܢܐ، ܬܪܝ ܬܠܬܐ ܐܚܘܢܘ̈ܬܐ ܩܝܡܝ ܗܘܘ ܓܘ ܕܗܘ ܒܝܬܐ، ܟܠܗ ܚܕ ܡܢܕܝ ܝܗܘܐ. ܪܒܐ ܓܗ̈ܐ ܠܐ ܦܪܫܚ ܗܘܐ ܠܗܘܢ ܡܢ ܚܕܕܐ ܒܢܘܢ̈ܐ. ܐܕܝܘܡ ܕܘܒܪܘܬܐ ܐܝܬ ܓܘܗ. ܩܡܘܕܝ؟ ܣܒܒ ܗܘ ܚܘܒܐ ܩܕܡܝܐ ܠܝܬ ܦܝܫܐ ܓܘܗ. ܐܡܐ ܥܡ ܗܕܝܪܘܬܢ ܩܐ ܝܪܬܐ، ܒܛܠܒܐ ܝܘܚ ܡܢ ܟܠ ܐܚܘܢܘ̈ܬܢ ܘܚܬܘ̈ܬܢ، ܡܫܪܝ ܚܘܒܐ ܓܘ ܠܒܘ̈ܬܐ، ܘܥܡ ܡܢܕܝܢ̈ܐ ܓܘ ܒܝܬܘܬܐ، ܓܘ ܐܚܘܢܘ̈ܬܐ، ܕܝܠܗ ܐܗܐ ܐܘܪܚܐ ܒܘܫ ܣܠܡܬ ܩܐ ܡܢܬܝܬܐ. ܐܠܗܐ ܕܒܩ ܒܐܝܕܘܟܘܢ، ܐܠܗܐ ܒܪܟ ܠܘܟܘܢ ܕܐܗܐ ܫܘܠܐ ܕܝܬܘܢ ܒܥܒܕܐ. ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ، ܒܣܝܡܐ. ܐܪܚܢ ܣܘܓܘܠ، ܛܠܒܢ ܡܢ ܡܝܩܪܐ ܐܠܝܣ ܫܡܥܘܢ، ܡܕܒܪܢܐ ܫܘܬܦܘܬܐ ܕܝܢ ܓܘ ܐܘܣܬܪܠܝܐ، ܦܩܕ ܠܐܟܐ ܘܡܩܪܒ ܠܡܡܠܠܐ. ܦܩܕ ܐܚܘܢܐ ܐܠܝܣ. ܐܪܚܢ ܡܘܚܒ̈ܐ، ܩܒܘܠܢ ܚܘܒܫܢܐ ܒܫܡܝ ܘܒܫܡܐ ܕܫܘܬܦܘܬܐ ܕܒܪܘܪ ܐܬܘܪܝܬܐ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܠܡܫܪܟܬܟܘܢ ܘܣܢܕܬܟܘܢ ܕܐܗܐ ܙܘܝܚܐ ܥܡܡܝܐ. ܩܛܪܐ ܓܘ ܦܢܝܬܐ ܕܒܪܘܪ ܒܚܒܫܐ ܒܢܝ̈ ܒܪܘܪ ܚܝܢ̈ܐ ܕܐܬܪ̈ܘܬܐ ܕܓܠܘܬܐ، ܥܡ ܒܢܝ̈ ܒܪܘܪ ܕܗܠܐ ܒܥܡܪܐ ܝܠܗ ܓܘ ܡܬܘ̈ܬܐ ܕܐܗܐ ܦܢܝܬܐ. ܗܘܐ ܠܗ ܒܘܬ ܡܥܡܪܐ ܕܒܒܐ ܕܒܣܘܡ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܝܗܒܠ ܠܗ ܦܣܣܐ ܕܡܨܐ ܠܢ ܡܘܪܝܙܢ ܕܐܗܐ ܙܘܝܚܐ ܓܘ ܦܢܝܬܐ ܕܒܪܘܪ. ܐܚܘܢܘ̈ܬܝ، ܝܠܗ ܫܪܪܐ ܫܘܠܛܢܐ ܕܥܒܪ ܗܡܫܐ ܙܠܝܡܐ ܝܠܗ ܠܐܢܫ̈ܢ ܓܘ ܒܪܘܪ ܘܐܢܫ̈ܐ ܛܪ̈ܝܕܐ ܡܢ ܡܬܘ̈ܬܝܗܝ. 20 ܫܢ̈ܐ ܕܥܒܪ ܘܗܠ ܐܕܝܘܡ ܝܘܡܐ، ܡܬܘ̈ܬܢ ܡܬܐ ܒܬܪ ܡܬܐ ܦܝܫܠܗ ܒܢܝܬܐ، ܘܐܢܫ̈ܐ ܡܨܐ ܠܗܘܢ ܦܝܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ ܕܪܝ ܓܘ ܡܬܘ̈ܬܢ ܘܡܫܪܝ ܚܝ̈ܐ ܚܕ̈ܬܐ ܘܒܣܝܡ̈ܐ. ܫܘܠܛܢܐ ܟܐ ܡܬܝ ܩܢܘܢ̈ܐ ܩܐ ܡܪܝܣܐ ܘܡܒܣܡܬܐ ܕܚܝܘܬܐ ܕܒܢܝ̈ ܐܬܪܐ. ܐܚܢܢ ܚܝܢ̈ܐ ܕܓܠܘܬܐ، ܐܝܡܢ ܕܡܛܐ ܠܢ ܠܐܢ ܐܬܪ̈ܘܬܐ، ܐܢ ܩܢܘܢ̈ܐ ܠܐ ܝܗܘܘ ܒܕܒܩܐ ܡܢ ܚܝܘܬܢ. ܐܝܢܐ ܝܕܥ ܠܢ ܩܕ ܡܘܬܒܐ ܝܠܗ ܩܐ ܡܪܝܣܐ ܘܡܒܣܡܬܐ ܕܚܝܘܬܢ. ܠܙܡ ܟܠܢ ܩܒܠܚ ܠܩܢܘܢ̈ܐ ܕܡܘܬܒܐ ܝܠܗ ܩܐ ܡܢܬܬܐ ܕܚܝܢ̈ܐ ܕܓܘ ܐܬܪܐ. ܐܢ ܓܫܩܝܬܘܢ ܒܘܬ ܕܐܗܐ ܥܕܥܐܕܐ، ܠܐ ܝܗܒܠ ܠܢ ܩܘܠܐ ܗܠ ܠܐ ܓܕ ܫܩܠ ܠܢ ܩܒܠܬܐ ܪܘܫܡܬܐ ܡܢ ܚܘܟܡܐ ܕܐܩܠܝܡܐ. ܐܚܘܢܘ̈ܬܝ، ܐܢܐ ܐܝܟ ܒܪܘܢܐ ܕܒܪܘܪ، ܠܐ ܝܠܗ ܕܘܙ ܟܠܢ ܕܪܩܘܒܠ ܕܗܝܟ ܫܘܠܛܢܐ، ܣܒܒ ܐܢܐ ܐܝܬܠܝ ܥܦܪܐ ܗܠܐ ܦܝܫܐ. ܐܢܐ ܐܕܝܘܡ ܝܘܢ ܡܪܐ ܕܗܘ ܣܗܡܐ ܕܝܠܗ ܦܝܫܐ ܡܚܘܡܝܐ ܡܢ ܬܫܥܝܬܐ ܕܐܗܐ ܐܘܡܬܐ ܓܢܒܪܬܐ. ܠܐ ܗܘܢ ܣܒܒ ܡܬܠܩܢܐ ܕܐܗܐ ܥܦܪܐ. ܐܕܝܘܡ ܥܦܪܐ ܕܒܪܘܪ ܝܠܗ ܘܠܝܬܐ ܚܕܐ ܠܟܠ ܚܕ ܒܪܘܪܢܝܐ، ܚܝܢܐ ܕܡܗܓܪ ܝܢ ܚܝܢܐ ܕܦܢܝܬܐ ܕܒܪܘܪ. ܐܘܡܬܢܝܘܬܐ ܠܐ ܝܠܗ ܡܫܦܪܬܐ ܝܢ ܠܐ ܝܠܗ ܒܘܬ ܗܡܙܡܬܐ، ܣܒܒ ܕܐܬܐ ܝܘܡܐ ܟܠ ܚܕ ܫܪܪܐ ܒܘܬ ܡܒܝܢ. ܐܘܡܬܢܝܘܬܐ ܝܠܗ ܡܚܙܝܬܐ ܕܦܘܠܚܢܘܟ، ܣܢܕܬܘܟ، ܪܡܪܡܘܟ، ܚܐܪܘܬܘܟ ܩܐ ܒܢܝ̈ ܐܬܪܘܟ ܘܩܐ ܒܢܝ̈ ܥܡܘܟ. ܐܕܝܘܡ ܐܚܢܢ ܠܐ ܝܠܗ ܬܚܡܢܬܢ ܩܕ ܓܪܘܒܐ ܝܘܚ ܡܬܚ ܐܢܫ̈ܢ ܡܢ ܐܬܪ̈ܘܬܐ ܕܡܥܪܒܐ ܩܐ ܚܘܡܠܢܐ، ܝܢ ܐܝܟ ܪܒܐ ܦܪܝܡܐ ܠܢ ܩܕ ܐܝܬܠܢ ܢܝܫܐ ܦܘܠܝܛܝܩܝܐ. ܢܝܫܢ ܝܠܗ ܣܪܛܐ ܒܐܬܪܐ، ܣܪܛܐ ܒܢܘܢ̈ܐ ܕܐܬܪܐ. ܐܘܦ ܕܝܘܚ ܪܚܝܩܐ ܡܢ ܐܬܪܐ، ܐܝܢܐ ܬܠܬܐ ܢܘܩܙ̈ܐ ܡܚܘܡܝܚ ܠܗ: ܐܘܡܬܢܝܘܬܢ ܐܝܟ ܕܐܡܝܪܝ ܠܘܟܘܢ، ܘܠܫܢܢ ܘܗܝܡܢܘܬܢ. ܐܕܝܘܡ ܐܢܐ ܐܬܝܐ ܝܘܢ ܡܘܬܝܢ ܡܢܝ ܒܢܘܢܝ ܩܕ ܡܚܙܢ ܠܐܬܪܝ ܘܠܥܦܪܝ ܘܠܡܬܝ. ܗܝܟ ܥܕܢܐ ܗܝܒܝ ܠܐ ܩܛܥܚ ܠܗ ܩܕ ܒܢܘܢ̈ܢ ܦܪܩܐ ܠܗ ܡܢ ܕܐܗܐ ܐܬܪܐ. ܐܢ ܓܫܩܝܬܘܢ ܚܕ ܝܘܡܐ ܐܢܫ̈ܐ ܡܢ ܡܬܘ̈ܬܐ ܡܫܢܝ ܗܘܘ ܠܡܕܝܢܬܐ، ܐܝܢܐ ܐܕܝܘܡ ܓܫܩܘܢ ܗܘܠܐ ܡܢ ܡܕܝܢܬܐ ܓܘܪܐ ܥܪܩܐ. ܠܐ ܝܠܗ ܪܚܩܐ ܩܕ ܐܝܟ ܕܝܘܚ ܦܠܝܛܐ ܡܢ ܐܬܪܐ ܗܕܟ ܕܐܬܐ ܝܘܡܐ ܒܬ ܕܪܚ. ܐܘܦ ܕܝܠܗ ܒܢܘܢ̈ܢ ܩܪܝܐ ܠܫܢ̈ܐ ܢܘܟܪܝܐ، ܐܝܢܐ ܠܫܢܐ ܕܓܢܢ ܦܝܫܐ ܝܠܗ ܡܚܘܡܝܐ، ܗܝܡܢܘܬܢ ܦܝܫܬܐ ܝܠܗ ܡܚܘܡܬܐ. ܐܕܝܘܡ ܓܘܪܒܢ ܝܠܗ ܩܕ ܒܘܫ ܙܘܕܐ ܐܚܢܢ ܕܝܘܚ ܪܚܝܩܐ ܡܢ ܐܬܪܐ، ܦܝܫܚ ܐܣܝܪ̈ܐ ܒܐܬܪܐ ܘܒܢܘܢ̈ܐ ܕܐܬܪܐ، ܘܗܘܐ ܠܢ ܩܒܠܬܐ ܠܗܘ ܚܘܟܡܐ ܕܝܠܗ ܐܕܝܘܡ ܚܟܡܐ ܠܐܬܪܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ.